ନାଇଁ କହେଲା କିନି? ଆଗୋ, ଯଦି ନାଇଁ କହେବ, ତମର ଘର ଭିତରେ ଯେନ୍ ହେ ମଠିଆ ମାନେ ନି ରଖିଛ କାଁ? ଗୁରସ୍ ଆର୍ ଦହି ଛେନା ଭରି ଭରି ଯେନ୍, ସବୁ ଫଟେଇ ଦେମୁ ହେ ଗୁରସ୍ ମଠିଆ ମାନେ। ବାବୁରେ, ଏ ନବ ନବୀନା ସୁନା ବରନା, ମତେ କହ କହ କଥାଟେ। ଏ ନବ ନବୀନା ସୁନା ବରନା, ମତେ କହ କହ କଥାଟେ। ନାନୀ ମତେ ଥିଲା ମାଇ ମହାସତୀଟେ ଗୋ ମାଇ ମହାସତୀଟେ। ନାନୀ ମତେ ଥିଲା ମାଇ ମହାସତୀଟେ ଗୋ ମାଇ ମହାସତୀଟେ। ଏ ନବ ନବୀନା ସୁନା ବରନା, ମତେ କହ କହ କଥାଟେ। ଏ ନବ ନବୀନା ସୁନା ବରନା, ଏ ନବ ନବୀନା ସୁନା ବରନା, ମତେ କହ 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 କଥାଟେ। ଏ ବହୁ, ମରିଗଲି ଲୋ, ମତେ ତ ପିଲା ଘିଚି ଉଞ୍ଚିକିରି ପଲାଲା ନ। ମାଉସୀ ଗୋ, ଆଗୋ ମାଉସୀ, ନ ପାହୁ ରାତି ଗୋ ମୋ ନାମ ରୂପତୀ, ଏକ ରାତି ହଉ ଗୋ ସପତ ରାତି। ନମ ରୂପତୀ ଗୋ ମୋ ନ ପାହୁ ରାତି, ଏକ ରାତି ହଉ ଗୋ ସପତ ରାତି। ସଖା ହୋ, ମାଇ ଗୋ, ଏନ୍ତା କେନ୍ ସତୀ ସ୍ତ୍ରୀ ଥିଲା ଯେ ଏକ ରାତିକେ ସପ୍ତ ରାତି କରିଥିଲା? ଆଗୋ, କିଏ ସେଇ ସତୀଟି ଗୋ ଏ କାର୍ଯ୍ୟ କଲାଟି? ମୁଇଁ ଗୋ, ମୁଇଁ, ମୁଇଁ ଗୋ, ମୁଇଁ। ନାଇଁ, ନାଇଁ, ହେନ୍ତା ଦିଶୁଛ ବି ସତୀ ଭଲିଆ। ମାପର ବାରିଆଡ଼ର ଫଟା ଡଲା, ଫଟା ଭୁଗା। ଇମେନା ପରେ ସତୀ କେନ୍ତା କରି କହ ତ? କେନ୍ତା କରି? ମୁଇଁ ସତୀ ହେଇଛେଁ ବୋଲି ଅନମ୍ୟାରିଡ ଅଛେଁ, ବିହା ନାଇଁ ହେବାର୍ କେ। ହେନ୍ତା କା? ହଏ। ମାଇ ଗୋ, ଆଗୋ କିଏ ସେଇ ସତୀଟି ଗୋ ଏ କାର୍ଯ୍ୟ କଲାଟି? ଆଗୋ କିଏ ସବୁ ସତୀଟି ଗୋ ଏ କାର୍ଯ୍ୟ କଲାଟି? କେନ୍ତା କାମ କରିଥିଲା ଜାନିଛ? କାଁ କରିଥିଲା? ମାଇ ସୂର୍ଯ୍ୟ ଘୁଚି ଗଲା ତାର କଥାକେ ଧନ ତାର କଥାକେ। ଏ ହେଲା ସୂର୍ଯ୍ୟ ଘୁଚି ଗଲା ତାର କଥାକେ ଧନ ତାର କଥାକେ। ଏ ନବ ନବୀନା ସୁନା ବରନା, ମତେ କହ କହ କଥାଟେ। ଏ ନବ ନବୀନା ସୁନା ବରନା, ମତେ କହ କହ କଥାଟେ। ନନୀ ଲୋ, କେନ୍ତା କର୍ମା, ପିଲା ଅଡ଼ପଟିଆ ଅଡ଼ପଟିଆ କଥା ମାନେ ପଚରଉଛନ୍। ଆଗୋ ମାଇ, ହଁ। ଆର୍ କାଣା କରିଥିଲା ଜାନିଛ କା? କାଣା ହେଇଥିଲା? ଆଗୋ ଏଡ଼େ ବଡ଼ ସତୀଟେ ଗୋ କେନ୍ଠାନେ ଥିଲା, ଏକ ରାତିକେ ସାତ ରାତି ବନାଲା। କାଁ ହେଲା? ମା ଗୋ, ବାଙ୍କ ବିଜାର ଥିଲା। ଏଇ ବସ୍ତି ଯେତେ ଜାନିଛ? ମାଇ ଗୋ, ଆଗୋ ମାଇ, କିଏ ସେ ସତୀ ଯେ ସୂର୍ଯ୍ୟ ବି ଘୁଞ୍ଚି ଯାଇଥିଲା ତାର ଡରେ? ବୁଝଲ କା? ସତେ କାଁ? ଏଡ଼େ ବଡ଼ ସତୀଟେ ଗୋ କେନ୍ଠାନେ ଥିଲା, ଏକ ରାତିକେ ସାତ ରାତି ବନାଲା। ଏଡ଼େ ବଡ଼ ସତୀଟେ ଗୋ କେନ୍ଠାନେ ଥିଲା, ଏକ ରାତିକେ ସାତ ରାତି ବନାଲା। ସଖା ହୋ, ଆଗୋ କି କାରଣ ଥିଲା ଯେ ଏଡ଼େ କୃତ୍ୟ କଲା? ଆଗୋ କି କାରଣ ଥିଲା ଯେ ଏଡ଼େ କୃତ୍ୟ କଲା? ମାଇ ଗୋ ମାଇ। ହେଲା ବିପିନ ବୋଲୁଚେ କହିଦେ ମତେ ଗୋ ମାଇ, କହିଦେ ମତେ। ହେଲା ବିପିନ ବୋଲୁଚେ କହିଦେ ମତେ ଗୋ ମାଇ, କହିଦେ ମତେ। ନବ ନବୀନା ସୁନା ବରନା, ମତେ କହ କହ କଥାଟେ। ଏ ନବ ନବୀନା ସୁନା ବରନା, ଏ ଅମର ଝରନା, ମତେ କହ କହ କଥାଟେ। ଯଦି କହିଦେବ, ଆଗୋ ମାଇ, ଆମକେ ଭି ବିଶ୍ୱାସ ଲାଗବା। ଏକଚୁଆଲି ତମେ ଆମର ମାଇ ବୋଲିକରି, ନାହେଲେ ଆମର ମାମୁଁ ଘର ଘରେ କିଏ ଏଟା ଗୁଟେ ଆଇକରି ପଶି ଯାଇଛେ ଭାବମୁ ଆମେ। ହେନ୍ତା କାଁ? ହଁ, ହଁ। କାଣା ପଚରେଇଛ ଯେ ମୁଇଁ ବୁଝି ନାଇଁ ପାରଲି, କହ। ଏକ ରାତିକେ କିଏ ସାତ ରାତି ବନେଇଥିଲା? ହଁ। କିଏ ସେଇ ସତୀ? ହଁ। ତାର ନାଁ କାଣା? ହଁ। ତାର ଡରେ ସୂର୍ଯ୍ୟ ବି ଘୁଞ୍ଚି ଯାଇଥିଲା। ହେନ୍ତା କାଁ? ହଁ, ହଁ। ଆର୍ ଇଟା କେନ୍ ପୁରାଣରେ ପ୍ରମାଣ ଅଛେ? ଆର୍ କେତେ ପୃଷ୍ଠା? ମତେ କହ। ହେନ୍ତା କାଁ? ଧନ। ହଁ, ହଁ, ବନି ଜି। ଇଟା କହବାର ପଡବା? ବାଧ୍ୟ। ନାଇଁ କହୁଛ, ଆମକୁ ଝୁମରା ଶୁଇ ଯାଉଛୁ। ଏ ନାନୀ, ଚାଲ ଶୁଇଯିମା, ଚାଲ। ନାଇଁ, ନାଇଁ, ଯ। କେନେ ଛାଡ଼ମୁ କହ? ତମେ ମଦୁଆ କଥା ନାଇଁ କହ, ପାନ୍ ଖିଆ ଟୁଲିଆ। ନନୀ ଲୋ, କେନ୍ତା କର୍ମା ବାବୁ, ଘରେ ପଚରେଇଛନ୍ ଯେ, ଗୁଟେ ରାତିକେ ଯେନ୍ ସାତ ରାତି କରିଥିଲା, 7 ଦିନ 7 ରାତି ପର୍ଯ୍ୟନ୍ତ ଯେନ୍ ଅନ୍ଧାର ହେଇଥିଲା, ହଁ। ସେଟା କେନ୍ କାରଣରୁ କରିଥିଲା, ସେ ସତୀ ନାରୀଟା କିଏ? ଇ ପିଲା ତାକର ମନେ କହିଛନ୍ କେଁ? ହେମାନେ ଟିପ ଚାଲିଛେ ଯେ କହୁଛନ୍। ହେନ୍ତା କାଁ? ହଏ। ହେଲେ ବି ପିଲା ଭଲ୍ ନାଇଁ, ସେ ପରର କଥା ଧରିକିରି ଆମକୁ ପ୍ରଶ୍ନ ପଚରଉଛନ୍। କେନ୍ତା ହେବା? ମତେ ଭଲ୍ ଲାଗ୍ସି ନା ଗୋ। ହେନ୍ତା କାଁ? ବାବୁ ଗୋ, ନାଇଁ ଗୋ। ହେନ୍ତା ହେଲେ କହିଦଉଛେଁ ଶୁନ। କହ, କହ। ଆର୍ ବୈତରଣୀ ନଦୀ କୂଳରେ ଜାଣ କଳାବତୀପୁର ଏକ ଏଇ ଗ୍ରାମ। ସେ ଗ୍ରାମେ ନୀଳକଣ୍ଠ ପଦ୍ମାବତୀ, ଆର୍ ପୁତ୍ର ଏକ ଜନ୍ମ କଲେ ଝଟତି ଯେ ବିଷ୍ଣୁ ଦାସ ତାର ନାମ। ଯେନ୍ ବର ରୋଗ ହେଇଥିଲା ବିଷ୍ଣୁ ଦାସ। କାହାକେ ବର ରୋଗ ହେଇଥିଲା? ବିଷ୍ଣୁ ଦାସ। କୁଷ୍ଠ ରୋଗୀ ହେଇଥିଲେ। Same to you କି ନାଇଁ? ହେନ୍ତା କାଁ? ହଁ। ହେଲେ ସେ ବିଷ୍ଣୁ ଦାସ କୁଷ୍ଠ ରୋଗୀ ହେଇଥିଲେ। ହଁ। ହେଲେ କାଣା କରିଥିଲେ ଜାଣିଛ? କାଁ କରିଥିଲେ? ଆର୍ ଅନୁସୟାଙ୍କୁ ସେ ବିବାହ ହୋଇଥିଲେ। ସତେ? ଆର୍ ଅନୁସୟାଙ୍କୁ ଯେ ବିବାହ ହୋଇଥିଲେ। ହଁ। ହେଲେ ସେମାନେ ତ କାମ ଧାମ କରି ନାଇଁ ପାରନ୍। ହଁ। କେନ୍ତା କରି ତାଙ୍କର ପେଟ ପୋଷୁଥିଲେ ଜାଣିଛ? ମା, କେନ୍ତା କହିଲା? ଆର୍ ଭିକ୍ଷା ମାଗି ଯାଏ ଦିନ ଗୋ ମୋହନା। କୁଷ୍ଠ ବ୍ୟାଧି ଥିଲା ଜାଣ ଗୋ। ହଁ। ତାପରେ କେନ୍ତା ହେଲା ଜାଣିଛ? କେନ୍ତା ହେଲା? ପିଲା ଟୋପ ଟୋପ ଚିପି ଦଉଛନ୍। ହଁ। ଏ ନନୀ, ହଁ, ହଁ। ଆର ଦିନେ ଭିକ୍ଷା ମାଗି ଯିବା ବେଳରେ ଲଖେଇରା ବେଶ୍ୟାକୁ ନେତ୍ରେ ଦେଖିଲେ। ସତେ? ଆର ରୂପ ଗୁଣେ ତାର ହେଲେ ମୋହିତ। ହେନ୍ତା କାଏ? ପତ୍ନୀକୁ ଆସି କହିଲେ ସମସ୍ତେ ଶୁଣ ଅନୁସୟା ଶୁଣ। ହଁ। ଦିନେ ଭିକ୍ଷା ମାଗି ଯିବା ଟାଇମରେ ଗୁଟେ ଲଖେଇରା ବେଶ୍ୟା ବୋଲିକରି ଜଣେ ଥିଲେ। ହଁ। ଲଖେଇରା ତାଙ୍କର ନାଁ ହଉଛେ। ସତେ। ଆର୍ ସେ ବେଶ୍ୟା ନାରୀକେ ଦେଖି ଦେଇଛନ୍, ତାର ରୂପ ଗୁଣରେ ମୋହିତ ହେଇକରି ଆସିକରି ପତ୍ନୀକୁ କହିଲେ, ହଁ। ମାମୁଁ ଗୋ, ଆର୍ ସେ ଲଖେଇରା ବେଶ୍ୟାକୁ ମତେ ଆଣି ଦିଅ। ହଁ, ହଁ। କେନ୍ତା କଥା ଦେଖ। ଦେଖ ତ, ଏଇ ପିଲା ଜାତି ମାନେ କହୁଛି। ହେନ୍ତା ଲବନି, ହଁ। ଗୁଟେ ନାରୀକେ ପୁଷି ନାଇଁ ପାରବାର୍। ହଁ। ଯେ ଭିକ୍ଷା ମାଗି କରି ଚଲୁଛନ୍, କାମ କବାର କରି ନାଇଁ ପାରବାର୍, କୁଷ୍ଠ ରୋଗୀ ହେଇଛନ୍ ଯେ। ହେ! ତାରପରେ ଆର୍ ଗୁଟେ ନାରୀକେ ଫେର୍ ଭିକ୍ଷା ମାଗି ଯିବା ଟାଇମରେ ଦେଖିଛନ୍, ଆର୍ ତାର୍ ନେ ମୋହିତ କରି ବୋଲୁଛନ୍ ତାକର ପତ୍ନୀକୁ, ସେ ବେଶ୍ୟା ନାରୀକେ ମତେ ଆଣି ଦେ, ନାହେଲେ ମୋର୍ ଜୀବନ ପଳେଇ ଯିବା ବୋଲଛେ। ମୁଇଁ ନା କହେସି, ଇ ମୁନୁଷ ଜାତି ସୁନ୍ଦର ସୁନ୍ଦର ଟୁକେଲ ଦେଖିଲେ, ସୁନ୍ଦର ସୁନ୍ଦର ଭୁଆସେନ ଦେଖିଲେ, ତାର ଆଖି ମାନେ ଫୁଟୁ। ନା, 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 ଠିକ କହୁଛ ନା ଗୋ। ଇ ତମେ ଯେନ୍ ମେକଅପ୍ ହେସ ଟୁକେଲ ମାନେ, ହଁ। କାହାର ଲାଗି ତମେ? ହେଟା ଆମର ଲାଗି ଗୋ। କେନ୍ତା କରି ପିଲାମାନେ ଦେଖବେ ବୋଲିକରି ମେକଅପ୍ ଲଗାସ। ଓଏ, ଓଏ, ସତେ ଘିନି ଦଉଛ କି ନି? ଧାନ ବିକି କରି। ଆମେ ନି ଦେଖିଲେ ତମକେ କିଏ ପଚରାବା ବୁଲଛ କାଁ? ହଁ, ଶୁଖି ଯିବ ହେନ୍ତା। ଓଏ। ହେନ୍ତା ଶୁଖି ଯିବ। ଓଏ, ମୋର ମୁନଷ ନାଇଁ ନା ତ। ତମର ଆସ। ତାପରେ କେନ୍ତା ହେଲା ଜାଣିଛ? ହଁ। ସେ ନାରୀକେ ଦେଖିକରି ତାଙ୍କର ପତ୍ନୀକୁ କହିଲେ, ସେ ଲଖେଇରା ବେଶ୍ୟାକୁ ମତେ ଆଣି ଦିଅ। ଆଉ କହିଲେ, ସେ ଯିବେ ପ୍ରାଣ ଗୋ ସଜନୀ ମୋର, ନ ରୁଚଇ ମତେ ଅନ୍ନ ଗୋ। ଯେତେବେଲେ କହିଲେ, ଆମେ ନାରୀ ମାନେ ସବୁ ସହି ପାରସୁଁ ଲବନି। ହଁ। ହେଲେ ମୁନୁଷ ମାନେ ସହି ନାଇଁ ପାରନ୍। ହଁ, ଆମେ ହଁ। ଯଦି କେନ୍ ପିଲା ଗୁଟେକେ ଦେଖିଦେମୁ, କେନ୍ ନଜରେ ଟିକେ କି କଥା ଲାଗିଦେମୁ, ଆମର ସମ୍ପର୍କ ରୁଖ ହେଲେ ବି, ହଁ। ହେଟା କିଏ ବୋଲି କେତେ ଗୁତା ଉଚାର କରବି। ବେଶୀ ଭାଇ। ନାଇଁ, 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 ତମେ ବହୁତ ସହେସ। ବାବୁରେ, ଶୁନ ତ, କାଣା ଗୁଟେ ଘିଣେଇ କରିଥିବେ, ଆର୍ ଯଦି ନାଇଁ ଆନିଦେଲୁ କି ନି, ମୁହଁକେ ଧୁନ୍ଦରେଇ ଦେଇକରି ବସି ଦେଇଥିବେ, ପାଏନ୍ ନି ଦିଅନ୍ କି ଭାତ ବି ନି ଦିଅନ୍। ତମର ଦୁଃଖରୁ ଦୁଃଖ ନାଇଁ। ତମେ ବହୁତ ସହେସ ଗୋ। ମୋର୍ ଦାଦାକେ ବିହା ହେଲା ଦିନୁ କେନ୍ତା ଯାଇକିରି ଅଗଷ୍ଟରେ ରହୁଛନ୍। ହେତି ଲାଗି ମୁଇଁ ବିହା ନାଇଁ ହୁଏ ବୋଲଛେଁ। ହେଟା ଯଦି ରାତିରେ ଯଦି ମଦ ପାନି ପିଇକିରି ଆଇବା, ରାତି ସାରା ମାଡ଼। କାଁ କରମି ଲୋ ବନି? ମୋର୍ ମୁନଷ ଘରେ ନାଇଁ। ହେଲେ ମୋର୍ ଛାତିକେ ପଥର କରି କରି ମୁଇଁ କେତେ ସହୁଛେଁ ଜାନିଛ? ହେଲେ ସେ ଅନୁସୟା ସତୀ ହେନ୍ତା ସହିଥିଲେ ଜାନିଛ? ହେନ୍ତା କାଁ? ହେନ୍ତା କଲେ କହିଦେମି। ହଁ, ହଁ। ଯେ ରହ ତ, ଗୁଟେ କଥାଟେ ପଚରଉଛେଁ। ସେ ବିଷ୍ଣୁ ଦାସ ଯେତେବେଳେ କହେଲା ସେ ବେଶ୍ୟା ନାରୀକେ ଆନିଦେ ବଏଲା, ତାଙ୍କର ପତ୍ନୀକେ ସେ ନାରୀ ନେଇଗଲା। ହଏ, ହଏ। ହେଲେ ଆମେ ଯଦି ତମକୁ ବିହା ହେଇଥିମୁ, ଆର୍ ଫେର୍ ଯଦି ଅଲଗା ପିଲା ଗୁଟେକେ ମନ କରମୁ, ତମେ ଆନିଦେବ, ଆନିଦେବ ବଏଲେ? ହଁ, ହଁ। ହଁ, ହଁ କରୁଛନ୍। ହଁ। କିଏ ଆନିଛେ? ଦେଖମା, ଦେଖମା। ତାପରେ ଅନୁସୟା ସତୀ କାଣା କଲା ଜାନିଛ? କହ, କହ। ଯାହା ହେଲେ ବି ମୋର୍ ମୁନଷ ତ କହେଲା, କାଁ ହେଲା? ସେ ନାରୀକେ ଆନଲେ ବି ଆମେ ଦୁଇ ବୁହେଁ ନାଇଁ କରି ରହେମୁ ବଏଲେ। ଆର୍ କେନ୍ତା କଲେ ଜାନିଛ? କେନ୍ତା କଲେ? ଇଟା ତମର କଥା ନାଇଁ ସେ। ଇଟା ଆମର ମା ଭଉଣୀ ମାନଙ୍କର କଥା ଜାନିଛ, ଆମେ କେତେ ସହି ପାରସୁଁ, କେତେ ଦୁଃଖ କଷ୍ଟ ନାଇଁ, ଯେ। ବହୁତ ସହେଲନ ଆର୍ ସହିଛ ବି। ତାର ମୁନଷର ଲାଗି ଆର୍ ଗୁଟେ ଫେର୍ ନାରୀକେ ଆନି ଯାଇଛେ, ତମେ ହେନ୍ତା କରି ନାଇଁ ପାର ଗୋ ପିଲା, ବିଷ ଖାଇକରି ମରିଯିବ। ହଁ, ହଁ। ଜାନିଛ କି ନାଇଁ? ଆର୍ ଦୁଃଖେ ଅନୁସୟା ବିଚାର କଲା, ବୁଦ୍ଧି ମନରେ ତାର ପାଞ୍ଚିଲା। ଆର୍ ରାତ୍ରେ ଉଠି ତହୁଁ ଯାଏ ଝଟ ତିନ୍। ସେ ବେଶ୍ୟା ଘର ସଫା କରଇ ନିତି ଯେ ଦିନେ ବେଶ୍ୟା ପଚାରିଲା। କାଁ ବୋଇଲା, କାଁ ବୋଇଲା? ସେ ବେଶ୍ୟା ନାରୀକେ ଆନବାର ଲାଗି ସତୀ ନାରୀ ଗଲା, ତାର୍ ନେ କାମ କବାର କରି ଗଲା ବେଶ୍ୟା ନାରୀଟା। ବୋଇଲେ ବିଷ୍ଣୁ ଦାସର କଥା ମାନି କରି? କଥା ମାନି କରି। ଧର 12 ଭୁକ 13 15 ବୋଲେ ସହିଛେ। ହେନ୍ତା କେଁ? ଆର୍ କାହିଁ ପାଇଁ ମୋର ଘର ସଫା କରୁ? ଯେତେବେଳେ କହେଲା, ତାର ସ୍ୱାମୀର କଥା କହେଲା, କାଁ ବୋଲି ଜାନିଛ? କାଁ ବୋଲି? ଆର୍ ମୋ ପତି ତୋଠାରେ ରଖିଲେ ମନ, ଥରେ ପ୍ରୀତି ଦେଇ ରଖ ଜୀବନ। ହେଲା କଥା ଏଇଟା। ଆର୍ ଶୁଣି ଲୋକେ ଇରା କଲା ସମ୍ମତ। ହଁ। ସେ ବିଷ୍ଣୁ ଦାସକୁ ଆଣ ଯା ତୁରିତ, ଯେ ବିଷ୍ଣୁ ଦାସକୁ ଆଣିଲେ। ସତେ? ଯେତେବେଳେ ବିଷ୍ଣୁ ଦାସକେ ଧରି କରି ଅନୁସୟା ସତୀ ଆସିଲେ ସେ ବେଶ୍ୟା ନାରୀ ପାଖକେ, ହଁ। ଦୁଇଟା ପାତ୍ରରେ ଜଳ ଆଣିଲେ, ହଁ। ଦୁଇଟା ମଧୁର ଜଳ। ହେଲେ ଗୁଟେ ପାତ୍ରର ଜଳ ଯେନ୍ଟା ଅପବିତ୍ର ଜଳ, ହଁ, ହଁ। ପିଉଥିଲେ ପିଉଥା ଲେଖାନ ଲାଗବା। ଖାଲି ପିଉଥିଲେ, ପିଉଥିମି ଯେ, ପିଉଥିମି ଯେ, ପିଉଥିମି ଯେ, ପିଉଥିମି ଯେ, ମତେ ଆଣିକି ନାଇଁ ପିଆଇ ଦିଅ ନା ଯେ। ତାରପରେ କେନ୍ତା ହେଲା? ଶୁନୁଛନ୍ କି ନି ପଚର? କହ, କହ, କହ। ଶୁନୁଛନ୍ କି ନି ପଚରଲେ? ବାବୁ ଗୋ। ହଁ, ହଁ। ମୋର ଭଉଜା କହୁଛ, ହଉଛେ କି ନି? ଆଗୋ। ହେନ୍ତା ନାଇଁ ସେ, ତୁମେ କଲେ କଲେ ରହ, ନାହେଲେ ମୁଇଁ ଗୀତ ଗୁତା ନାଇଁ ଗାଇ ପାରେନ। ମତେ ତ ତମେ ସବୁବେଲେ ହେନ୍ତା। ତମେ ଯ ସିଆଡ଼େ ଭାଗ। ଆର୍ ଦୁଃଖେ ଅନୁସୟା ବିଚାର କଲା, ବୁଦ୍ଧିଆ ମନରେ ତାର ପାଞ୍ଚିଲା। ରାତ୍ରେ ଉଠି ତହୁଁ ଯାଏ ଝଟତି, ସେ ବେଶ୍ୟା ଘର ସଫା କରଇ ନିତି ଯେ ଦିନେ ବେଶ୍ୟା ପଚାରିଲା, ଆର୍ କାହିଁ ପାଇଁ ମୋର ଘର ସଫା କରୁ? ତାପରେ ସତୀ ନାରୀ କହୁଛନ୍ ସେ ବେଶ୍ୟା ନାରୀକେ, ଆର୍ ମୋ ପତି ତୋଠାରେ ରଖିଲେ ମନ, ଥରେ ପ୍ରୀତି ଦେଇ ରଖ ଜୀବନ। ଆର୍ ଶୁଣି ଲୋକେ ଏରା କଲା ସମ୍ମତ। ହଁ। ସେ ବିଷ୍ଣୁ ଦାସକୁ ଆଣ ଯା ତୁରିତ, ବିଷ୍ଣୁ ଦାସକୁ ଆଣିଲେ। ଯେତେବେଳେ ବିଷ୍ଣୁ ଦାସକେ ଆଣିଲେ, ଦୁଇଟା ପାତ୍ରରେ ଜଳ ଆଣିଲେ, ଦୁଇଟା ମଧୁର ଜଳ, ହେଲେ ଗୁଟେ ଅପବିତ୍ର ଜଳ, ଗୁଟେ ପବିତ୍ର ଜଳ। ତାରପରେ ସେଇ ପବିତ୍ର ଜଳକୁ ଯେତେବେଳେ ବାଛି ନେଲେ ସେଇ ବିଷ୍ଣୁ ଦାସ, ସେଇ ବେଶ୍ୟା ନାରୀ କହିଲେ ଅନୁସୟା ସତୀଙ୍କୁ ଯେ, ତମେ ଏକଚଲ ସତେ ପବିତ୍ର ନାରୀ କିମ୍ବା ସତୀ ନାରୀ ବୋଲିକରି ଯେତେବେଳେ କହିଲେ, ଆଚ୍ଛା, ଆଚ୍ଛା। ତାରପରେ ସେନୁ ଶିକ୍ଷା ପାଇଲେ। ଆର୍ କେନ୍ତା ହେଇଛି ଜାନିଛ? ଆର୍ ସେ ବେଶ୍ୟାଠାରୁ ବିଷ୍ଣୁ ଦାସ ସେ ଆଗ୍ନିକ ମହର୍ଷି ଦେଖ। ଆର୍ ଚୁଲିରେ ବସି ପାଉଥିଲେ କଷ୍ଟ। ଏ ବହୁ! କାଁ ହେଲା? ଚୁଲି ବୋଇଲେ ଫେନ୍ କେନ୍ତାଟା? ଚୁଲି ବୋଇଲେ ଶରଶଯ୍ୟା ହେଇଥିଲେ ସେଇ ଆଗ୍ନିକ ମହର୍ଷିଙ୍କୁ କିଛି ଚୋର ଚଣ୍ଡାଳ ଆସିକରି, ହଁ। ତାଙ୍କର ସାମାନ ପତର ନେଇ ଯାଇଛନ୍, କିମ୍ବା ଶର ମାନେ ତୀର ମାନେ ତାଙ୍କର ସର୍ବାଙ୍ଗ ଶରୀରରେ ଯେତେବେଳେ ସବୁଆଡ଼େ ଲଗେଇ ଦେଇଛନ୍, ହଁ। ଫେର୍ ବି ଋଷି ତପରେ ମଗ୍ନ ଅଛନ୍ ଜାନିଛ କି ନାଇଁ? ତାଙ୍କର ତପସ୍ୟା କେତେବେଳେ ଭଙ୍ଗ ନାଇଁ କରବା। ସତେ କେ? ହଁ। ଆହା। ତାରପରେ କାଁ ହେଲା ଜାନିଛ? କାଁ ହେଲା? ଆର୍ ଦେଖି ନ ପାରି ଅନୁସୟା ସତୀ। ଆର୍ ସେ ଚୁଲି ଖମ୍ବରେ ପଡ଼ିଲା ଛୁଟି ଯେ ଋଷି ହୋଇ କ୍ରୋଧମତୀ। ଯେତେବେଳେ ଆଗ୍ନିକ ମହର୍ଷି ମରିଛନ୍, ଆଗ୍ନିକ ମହର୍ଷିଙ୍କର ପାଖେ ଅନୁସୟା ସତୀ ଯେତେବେଳେ ଝୁଣ୍ଟି ପଡ଼ିଛନ୍, ଋଷି କ୍ରୋଧ ହେଇକରି ଶାପ୍ୟ ଦେଲେ। ହଁ, ହଁ। କାଁ ବୋଇଲେ ଜାନିଛ? କାଁ ବୋଇଲେ? ତୋର ସ୍ୱାମୀଙ୍କୁ ତୁଇ ବଞ୍ଚେଇଛୁ ବୋଲିକରି ତୁଇ ଗର୍ବ କରୁଛୁ। ଯା, ହଁ। ମୁଇଁ ତୋତେ ଅଭିଶାପ୍ୟ ଦଉଛେ, ମତେ ଜାନି ଜାନି ଝୁଣ୍ଟେଇ ଦେଲୁ କିମ୍ବା ଲାତ ମାରି ଦେଲୁ ବୋଇଲେ। ହଁ। ଆର୍ ଅନୁସୟା ସତୀଙ୍କୁ ଅଭିଶାପ୍ୟ ଦେଲେ। କାଁ ବୋଲି ଦେଇଥିଲେ? ଆର୍ ଅନୁସୟାଙ୍କୁ ଯେ କ୍ରୋଧେ ଶାପ୍ୟ ଦେଲେ। ହଁ, ହଁ। ଆର୍ ନିଶ୍ଚୟ ତୋର ମରିବ ପତି ପାଇଲେ ରାତି, ବିଧବା ହେବୁ ଲୋ ସତୀ ଲୋ। ନିଶ୍ଚୟ ତୋର ମରିବ ପତି ପାଇଲେ ରାତି, ବିଧବା ହେବୁ ଲୋ ସତୀ ଲୋ। ପତ୍ନୀକୁ ମହର୍ଷି ଶାପ୍ୟ ଦେଲେ ଯେ, ମତେ ତ ତୁଇ ଝୁଣ୍ଟେଇ ଦେଲୁ, ହେଲେ ଏଇ ରାତି ପାହୁନ ପାହୁନ ମୁଇଁ ଅଭିଶାପ୍ୟ ଦଉଛେଁ ଯେ, ଯା ତୋର ସ୍ୱାମୀର ପ୍ରାଣ ଆର୍ ନାଇଁ ଥିବା। ବୋଇଲେ ସରସ୍ୱତୀ କାଣା କାନି ନାଇଁ ଝୁଣ୍ଟେଇ ଦେଲେ କାଁ? କାନିଟା ନାଇଁ ସେ ଲୋ ବନି, ଅନ୍ଧାର ରାତି ହେଇଥିଲା। ସତେ? ଗୋଟେ ବଟ ବୃକ୍ଷ ମୂଳେ ଆଗ୍ନିକ ମହର୍ଷି ତପସ୍ୟା କରିଥିଲେ କିମ୍ବା ଶର ତାଙ୍କର ଦେହରେ ସବୁଆଡେ ଲାଗି ଯାଇଥିଲା। ବୋଇଲେ ଶରଶଯ୍ୟା ହେଇଥିଲା ବୋଇଲେ? ହଁ, ହଁ। ଆହା, ବିଚରା କେଡେ ଗୁଲଗୁଲା ହେଇଥିଲା। ଯେତେବେଲେ କଷ୍ଟ ଲାଗିଛେ ଋଷିଙ୍କୁ, ହଁ। ତାପରେ ଯାଇକରି ଅଭିଶାପ୍ୟ ଦେଇଛନ୍। କାଁ ବୋଲି? ଇ ରାତି ପାହୁନ ପାହୁନ ତୋର ସ୍ୱାମୀର ଆର୍ ପ୍ରାଣ ନାଇଁ ଥିବା, ତାଙ୍କର ଜୀବନ ଚାଲିଯିବା ବୋଲିକରି। କାଣା ହେଲା? ଋଷି ମାନ ଟିଙ୍ଗାଲି ହେଇଥିବେ ତନେ। ଏନ୍ତା ନାଇଁ ସେ, ତାଙ୍କୁ ବହୁତ କଷ୍ଟ ଲାଗିଛି ଲୋ ବନି। କଷ୍ଟ କେନ୍ତା ହେବା? ଜାନିଛ, ତାପରେ କେନ୍ତା ହେଲା ଜାନିଛ? କହ। ବାବୁ ଗୋ, ମାଇ ଗୋ। ଆର୍ ସତୀ ଶୁଣିଲା ଭୟଙ୍କର ଶାପ୍ୟ। ଏ ବିନା ଦୋଷେ ଋଷି ବିହିଲେ ଶାପ୍ୟ। ଆର୍ ହେ ଧର୍ମ ଦେବତା ମୋ ବାକ୍ୟ ଶୁଣ। ଆର୍ ଯେବେ ମୋର ଥିବ ସତୀ ତପନ ଯେ ନ ପାହିବ ଆଜ ରାତି। ଅନୁସୟା ସତୀ ଭାବଲେ, ଚିନ୍ତା କଲେ, ମୁଇଁ ତ ଋଷିଙ୍କୁ ନାଇଁ ଦେଖିକରି ଝୁଣ୍ଟେଇ ହେଇଥିଲି, ଅନ୍ଧାର ରାତି ହେଇଥିଲା ବୋଲିକରି। ହଁ, ହଁ। ହେଲେ ଋଷି ମତେ ବିନା ଦୋଷରେ ଶାପ୍ୟ ଦେଲେ। ହଏ ଗୋ। ମୋର ସ୍ୱାମୀର ପ୍ରାଣ ଯିବା। ହେନ୍ତା କାଁ? ଆର୍ ମୁଇଁ ଜିଇଁ ଥାଉନ୍ ଥାଉନ୍ କାଣାଟା ଲାଭ ହେବା ବୋଇଲେ ଆର୍ ଅନୁସୟା। ଆର୍ ମୁଇଁ କାଣାକେ ଦେଖୁଥିମି ବୋଇଲେ ବୋଲେ। ହଁ, ଆର୍ ଅନୁସୟା ସତୀ ଶାପ୍ୟ ଦେଲେ, ମୁଇଁ ଯଦି ସତେ ସତୀ ନାରୀ ହେଇଥିମି, ଆଁ? ସତେ ଯଦି ମୋର ପତି ଭକ୍ତିରେ ଥିମି, ହଏ ଗୋ। ଆର୍ ନ ପାହୁ ଏ ରାତି ନ ମରୁ ମୋର ପତି। ଇ ସଂସାର ପଛେ ଭାସି ଯାଉ, ହଁ, ହଁ। ସୃଷ୍ଟିର ବିନାଶ ହେଇଯାଉ ପଛେ, ହଁ। ଆର୍ ନ ପାହୁ ଏ ରାତି ନ ମରୁ ମୋର ପତି। ହେଲେ ଇ ରାତି ହେଉ ସପ୍ତ ରାତି ଯେବେ ସତୀ ମୁଇଁ ନାଶ ଯାନ୍ତୁ ସାରା ପୃଥି। ରାତି ହେଉ ସପ୍ତ ରାତି ଯେବେ ସତୀ ମୁଇଁ ନାଶ ଯାନ୍ତୁ ସାରା ପୃଥି। ଯେତେବେଲେ ଅନୁସୟା ସତୀ ଶାପ୍ୟ ଦେଲେ, ହଁ, ହଁ। ମୁଇଁ ଯଦି ସତୀ ହେଇଥିମି ବୋଇଲେ, ଇ ରାତି 7 ଦିନ 7 ରାତି ପର୍ଯ୍ୟନ୍ତ ଅନ୍ଧାର ହେଇକରି ରହେବା। ହଏ ଗୋ। କେତେବେଲେ ସକାଲ ନାଇଁ ପାହା ବୋଇଲେ। ହଁ, ହଁ। ତାରପରେ କେନ୍ତା ହେଲା ଜାନିଛ? କାଣା ହେଇଥିଲା? ସତୀ ନାରୀଙ୍କର ଶାପ୍ୟ ଶୁଣିକରି, ହଁ, ହଁ। ଆର୍ ସୂର୍ଯ୍ୟ ନ ଉଇଲା ଶୁଣି ଏ ଶାପ୍ୟ, ଆର୍ ସାରା ବ୍ରହ୍ମାଣ୍ଡ ଗଇଲା ତରସ। ହେନ୍ତା କାଁ? ହେଁ। ଏ ମା ଗୋ। ଆର୍ ସୂର୍ଯ୍ୟ ନ ଉଇଲା ଶୁଣି ଏ ଶାପ୍ୟ, ଆର୍ ସାରା ବ୍ରହ୍ମାଣ୍ଡ ଗଇଲା ତରସ। ଆର୍ ବ୍ରହ୍ମା ବୋଇଲେ ଅନୁସୟା ଶୁଣ, ଆର୍ ପାଲଟା ମନ୍ତ୍ର ତୁ କର ବହନ। ବାବୁ ଗୋ। ବ୍ରହ୍ମା ବି ହାର ମାନି ଗଲେ ସତୀ ନାରୀର ପାଖେ। ହେନ୍ତା କାଁ? ଯେତେବେଲେ ସକାଲ ନାଇଁ ପାଇଲା, ଖାଲି ରାତି ହେଇ ବସଲା। ହଁ, ହଁ। ବ୍ରହ୍ମା ବୋଇଲେ, ହେ ମା ଅନୁସୟା ସତୀ, ଯଦି ତମର ଶାପ୍ୟକେ ଯଦି ଫିରେଇ ନାଇଁ ଆନବ, ଏନ୍ତା 7 ଦିନ 7 ରାତ ଯଦି ଅନ୍ଧାର ହେବା ବୋଇଲେ, ହଁ, ହଁ। ସୃଷ୍ଟିର ବିନାଶ ହେଇଯିବା। ହଏ ଗୋ। ଏତେ ଏତେ ଜୀବଜନ୍ତୁଙ୍କର ପ୍ରାଣ ଚାଲିଯିବା। ହଁ, ହଁ। ଆର୍ ଅନ୍ଧାର ହେଇଥିଲେ କେନ୍ତା ହେଇଥିତା ଜାନିଛ? ଅସୁର ମାନେ, ଦାନବ ମାନେ ବାହାରିଥିତେ ଆର୍ ମାନବ ମାନଙ୍କୁ କିମ୍ବା ମଣିଷ ମାନଙ୍କୁ ଗୁଟା ଗୁଟା ଗିଲିଥିତେ, ଆର୍ କେନେ ଥିତ ଯେ ଏତ୍କି ଦିନ। ହେନ୍ତା କାଁ? ହେନ୍ତା କାଁ? ତାପରେ ଯେତେବେଲେ ଆଶୀର୍ବାଦ କଲେ, ହଁ, ହଁ। ସେଇ ଦୁହି ପତି ପତ୍ନୀ ବୈକୁଣ୍ଠରେ ସ୍ଥାନ ପାଇଲେ, କୁଷ୍ଠରୋଗୀ ବିଷ୍ଣୁ ଦାସ ହଁ ଗୋ। ଏବଂ ସେଇ ଅନୁସୟା ସତୀ ଏବଂ ସେଇ କୁଷ୍ଠରୋଗୀ ବିଷ୍ଣୁ ଦାସଙ୍କର ତାଙ୍କର ରୋଗ ବ୍ୟାଧି ବି ଦୂର ହେଲା, ସେମାନେ ଭଲ୍ ହେଇଗଲେ। ହେନ୍ତା କାଁ? ସୁନ୍ଦର ଦିଶୁଥିଲେ। ସୁନ୍ଦର ଦିଶଲେ। ମା ଗୋ। ତାପରେ କେନ୍ତା ହେଲା ଜାନିଛ? କାଁ ହେଲା ଲୋ? ସତୀ ନାରୀ ତାପରେ ଯାଇକରି ତାଙ୍କର ଶାପ୍ୟକେ ଫିରେଇ ଆନବେ, ତାପରେ ସକାଲ ପାହିଛି ଜାନିଛ କି ନି? ସତେ କେଁ? ହଁ, ହଁ। ମତେ ବେଲ୍ ଉଲ୍ଟି ଲେଖା ଲାଗଲା ନ ୟାର। କେନ୍ତା କରି ଜାନିଛ? ହେନ୍ତା ନାଇଁ ସେ। ଆର୍ ତହୁଁ ସତୀ ମନ୍ତ୍ର ଦେଲେ ଉଚ୍ଚାରି, ଆର୍ ସୂର୍ଯ୍ୟ ହୁଏ ଶେଷ ବେଲା ସର୍ବନି। ଆର୍ ଯାହା ବିଆନ କଲେ କବିଧାତା, ଆର୍ ଲକ୍ଷ୍ମଣ ଶକ୍ତି ବେଦ ବେଳ କଥା। ରାମାୟଣ ବାଣୀ ମୋ ସତୀ ତ କାହାଣୀ ଗୋ, ସତୀ ତ କାହାଣୀ ମା, ସତୀ ତ କାହାଣୀ। ଯେତେବେଳେ ଲକ୍ଷ୍ମଣଙ୍କୁ ଶକ୍ତି ଭେଦ ପଡ଼ିଥିଲା, ହଏ ଗୋ। ସେହି ଟାଇମର କଥା, ହନୁମାନ ଯାଇକରି ଯଦି ଔଷଧ ନା ଆଣିଥିଲେ, ଲକ୍ଷ୍ମଣଙ୍କର ପ୍ରାଣ ଯାଇଥିତା। ହଁ, ହଁ। ସେ ଔଷଧ କେନ୍ଟା ବୋଲିକରି ଗୁଟା ପର୍ବତ ବୋହି ଆଣିଥିଲେ, ଯେତେବେଳେ ଜାନି ନାଇଁ ପାରିଲେ। ହେନ୍ତା କାଁ? ବୋଇଲେ ତାଲ ଗଛକେ ଯିବା ସମାନ ତାଲ ପଡ଼ିଛେ। ହଁ ଲୋ ବନି, ଇଟା ରାମାୟଣ ପ୍ରମାଣ ଗୋ ବାବୁ। ଠିକ ଅଛେ। ଜାନିଛ? ଆର୍ ରାମାୟଣ ବାଣୀ ମୋ ସତୀତ କାହାଣୀ ମା, ସତୀତ କାହାଣୀ ଗୋ, ସତୀତ କାହାଣୀ। ଏ ସତେ ବିପିନ ଲେଖେ କବିତା, କବିତା, କବିତା। ଏ ମୋର ବାପ ଧନ ଗୋ, ମୋ ଶ୍ୟାମ କନ ଗୋ, ମୁଇଁ କହିଦେଲି ନଜର ବେଟା। ଏ ମୋର ଖେଡୁ ମୂଷା ଗୋ, ମୋର ଠେମା ନକା ଗୋ, ମୋର ଚିପଡ଼ା ଅକା ଗୋ, ମୋର ଗୁଜା ମୁହାଁ ଗୋ, ମୋର ଟେଣା ମୁହାଁ ଗୋ, ମୋର ପରଦୁଷ୍ଟିଆ ଗୋ, ମୋର ମଲମଲିଆ ଗୋ, ମୁଇଁ ଉତ୍ପତ୍ତିଆ ଗୋ, ମୁଇଁ କହିଦେଲି ନଜର ବେଟା। ନନି ଲୋ, କେନ୍ତା କର୍ମା ଲୋ ବନି? ମତେ ବି ତ ଚିନ୍ତା ପଶିଛେ। ନାଇଁ କାଁ, ବାବୁ ଘରକୁ ସତେ କାଁ? ଏ ନନି, ହଁ। ଫିରି ଯିବା ପତ୍ର ନାଇଁ ଯେ। ବାବୁ ଗୋ। ହଁ, ହଁ। ହେଲା କେଁ ଗୋ ପିଲା? ହେବାରଟା ହେଲା। ହଁ। ଯେ ତମର କବାଟକେ କର ଘାମେଲା।